Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် နိုဝင်ဘာလ 17 ရက်နေ့ သောကြာနေ့ ညစပါး 8 နာရီအချိန်မှာ နရံဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ နေရိက လီဂရရင်စခန်းကို လီထီနဲ့ ရှာပေးရေ ပစ္စည်းထုတ်တိကို ကောက်ယူနေရေအချိန်မှာ AA က ဒရုန်းတိ လက်နက်ကြီးတိနဲ့ ပစ်ခတ်ခရေအတွက်နဲ့ စစ်သားတချို့ သေဆုံးခပြီး ကမ္ဘာလုံးပါ ပေါ်ထွက်လာရေဆိုရေသတင်း၊ စားဝတ်နေရေး အဆင်မပြေစွာတိကြောင့် စစ်တွေမြို့ပြင်ကို ဟိုးထွက်ရေ ဗုံးနှစ်စိကို အကြမ်းဖက်စစ်တပ်က သေနတ်နဲ့ ပစ်ခတ်ဖမ်းဆီးခရေဆိုရေသတင်းနဲ့ AA ပါဝင်ရေ ညီနောင်မဟာမိတ်သုံးဖွဲ့က မန်းယူး 105 မိုင်က လမ်းတိမှာ ဆိုလာမီးတိ တပ်ဆင်ပေးနေရေဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ စစ်အုပ်စုအဖွဲ့ဝင်တိ ပိတ်မိနေရေ အင်းပဒင်လမ်း နေရိက တောင်ထာက လီဂရရင် ကာကွယ်ရေးဗျူဟာစခန်းကို လီထီနဲ့ ရှာပေးရေ လက်နက်ခဲယမ်း စားနပ်ရိက္ခာတိကို စစ်သားတိ ကောက်ယူနေရေအချိန်မှာ အာရက္ခတပ်တော် AA က လက်နက်ကြီးတိ ဒရုန်းတိနဲ့ ပစ်ခတ်တိုက်ခိုက်ခရေအတွက်နဲ့ စစ်သားအယောက် 10 ကျော် သေဆုံးခပြီး ကမ္ဘာလုံးပါ ပျက်စီးလာရေလို့ သတင်းရရှိပါရေ။ နေရိက လီဂရရင် ကာကွယ်ရေးတောင်ကုန်းကို ညာက နိုဝင်ဘာလ 16 ရက်နေ့ မိုးထသက်က ဝိုက်တွဲကနေ ပထမတစ်ခေါက် လီထီနဲ့ ရိက္ခာထုတ်တိ ရှာပေးခရေပိုင် နင်းခေါ်ဖာမှာတော့ခါ ဒုတိယတစ်ခေါက် ဝိုက်အိတ်နဲ့ ရှာပေးခစွာ ဖြစ်တေလို့ သိရပါရေ။ ဒုတိယတစ်ခေါက် ရှာပေးခလို့ ပစ္စည်းတိ ကောက်နေတော့မှာ AA က ဒရုန်းတိ လက်နက်ကြီးတိနဲ့ ချဉ်းကပ်ပစ်ခတ်ခရေလို့ ယင်းအခြေအနေကို သိထားရေ စစ်ရေးသတင်းမတစ်ယောက်က ပြောပါရေ။ ယင်းအတွက်နဲ့ အကြမ်းဖက်စစ်သား အယောက် 10 လောက် သေလာဖို့လို့ ခန့်မှန်းရပနာ စခန်းကုန်းထာက ကမ္ဘာလုံးအဆောက်အအုံလေ လက်နက်ကြီးကျလို့ ပြိုလာရေလို့ သူက ဆက်ပြောပါရေ။ အင်းပဒင်လမ်းထာက နေရိကတောင် လီဂရရင် ကာကွယ်ရေးဗျူဟာစခန်းကို အာရက္ခတပ်တော် ဦးဆောင်ရေ တော်လှန်ရေးတပ်ဖွဲ့တိက ဝိုင်းဝန်းပိတ်ဆို့ထားပြီး စစ်ကူစစ်ကြောင်းတိကိုလေ တော်လှန်ရေးတပ်ဖွဲ့တိက တောင်ခြေနားထိ မရောက်နိုင်အောင် ဖြတ်တောက်ပိတ်ဆို့ တိုက်ခိုက်ထားပါရေ။ ယင်းအတွက်နဲ့ ရိက္ခာနဲ့ လက်နက်ခဲယမ်းတိ ပြတ်တောက်နေရေ နေရိက ဗျူဟာတောင် လီဂရရင် ကာကွယ်ရေးစခန်းကို လေယာဉ်တိကနေ လီထီတိနဲ့ ရိက္ခာတိ ရှာပေးနေရစွာ ဖြစ်ပါရေ။ ယင်းစခန်းစွာ စစ်ရေးအရ ခြိမ်းခြောက်ခံနေရပြီး ရိက္ခာတိပါ ပြတ်လပ်နေရေအတွက်နဲ့ စစ်သားတချို့လေ ထွက်ပြေးနေကြရေပိုင် အာရက္ခတပ်တော်ဘက်မှာ လက်နက်ချ အလင်းဝင်ရောက်ရေ လူတိလေ ရှိနေရေလို့ သိရပါရေ။ အကြမ်းဖက်စစ်တပ်စွာ လမ်းသစ် လမ်းဟောင်း နှစ်ခုစလုံးကို အသုံးပြုပြီး အခုလအစောပိုင်းကနေစလို့ နေရိကတောင်ကို ပြန်လို့ ပရောင်းတင် ထိုးစစ်ဆင်နေကေလေ လမ်းဟောင်းဖက်က ပဇီကျေးရွာနဲ့ လမ်းသစ်ဖက်မှာ ဂုတ်ကရီကျေးရွာကို ရောက်ရှိမလာနိုင်ဘဲ ဝိုင်းဝန်းတိုက်ခိုက်ခံနေရရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ စစ်တွေမြို့ထာမှာ စားဝတ်နေရေး ကျပ်တည်းနေကေစွာကြောင့် စစ်တွေမြို့ပြင်ကို ဟိုးလို့ ထွက်ခဲ့တေ ဗုံးနှစ်စိကို အကြမ်းဖက်စစ်တပ်က သေနတ်နဲ့ ပစ်ခတ်ဖမ်းဆီးခရေလို့ သတင်းရရှိပါရေ။ ညာက နိုဝင်ဘာလ 16 ရက်နေ့ မိုးထ 4 နာရီကျော်အချိန်လောက်က စစ်တွေ ကိုရီးယားဆိပ်ကမ်းကနေ ကုလားတန်မြောက်အတိုင်း ဗုံးနှစ်စိနဲ့ ထွက်ခွာခဲ့ရေအချိန်မှာ ကိုရီးယားဆိပ်ကမ်းမှာ တာဝန်ကျနေရေ ရဲနဲ့ စစ်သားတိက သေနတ်နဲ့ လှမ်းပစ်ကေလေ မတန်ဘဲ ဆတ်လို့ ထွက်ခဲ့တေအတွက်နဲ့ နေဗီတိကပါ သေနတ်တိနဲ့ ပစ်ခတ်ဖမ်းဆီးခရေလို့ ဒေသခံအမျိုးသမီးတစ်ယောက်က နရံဇရာကို ပြောပါရေ။ မိုးထ 4 နာရီကျော်လောက်မှာ သေနတ်ပစ်တေအသံတိကို ကြားခရရေအတွက်နဲ့ တိုက်ပွဲဖြစ်လားဆိုပနာ စိုးရိမ်စိတ်တိ ဖြစ်ခကေလေ နောက်ပိုင်းခါမှာ စစ်တွေမြို့ပြင်ကို ဗုံးနဲ့ ဟိုးထွက်စွာကို သေနတ်နဲ့ ပစ်စွာလို့ သိရရေလို့ သူက ပြောပါရေ။ ဒေကလေ ထိခိုက်ဒဏ်ရာရရှိမှု ရှိမရှိ လူစာနှစ်ယောက် အဖမ်းခံရလေစွာကိုတော့ခါ မသိလို့ သူက ဆက်ပြောပါရေ။ ဗုံးနဲ့ ဟိုးထွက်ရေ လူတိစွာ အသူလေစွာကို မသိရသေးကေလေ လက်ရှိမှာ သူတို့ကို နေဗီက ဖမ်းထားတုန်း ဖြစ်တေလို့ ဆိုပါရေ။ နောက်ထပ် စစ်တွေဒေသခံတစ်ယောက်ကလေ ကိုရီးယားဆိပ်ကမ်းက သေနတ်ပစ်သံတိကို ညာက မိုးထသက်က ဆက်တိုက်ကြားလိုက်ရရေလို့ အတည်ပြု ပြောဆိုထားပါရေ။ စစ်တွေမြို့မှာ ပိတ်မိနေကေရေ လူအများစုစွာ အလုပ်အကိုင်မရှိရေအပြင် ကုန်ဈေးနှုန်းလေ ကြီးလို့ စားဝတ်နေရေး အဆင်မပြေကေတေအတွက်နဲ့ တချို့လူတိစွာ စစ်တွေမြို့ကနေ ရခိုင်က တခြားလွတ်မြောက်နယ်မြေတိကို လာဖို့အတွက် အခုပိုင် ခိုးထွက်ဖို့ စီစဉ်နေကေရစွာ ဖြစ်တေလို့ သူက ပြောပါရေ။ အခုပိုင် ခိုးထွက်ရစွာရေ အသက်ရှင်ရပ်တည်ရေးအတွက် ဖြစ်ပြီး စစ်အစိုးရအနေနဲ့ စစ်တွေမြို့ပြင်ကို မထွက်စေချင်ကေ စားဝတ်နေရေး ကျပ်တည်းပြီး ဒုက္ခရောက်နေကေရေ လူတိကို ထောက်ပံ့ကူညီဖို့ လိုအပ်တေလို့ နောက်ထပ် လူမှုရေး လုပ်နီရေ လူတစ်ယောက်ကလေ့ သုံးသပ် ပြောဆိုပါရေ။ ဒေပိုင် စားဝတ်နီရေး ခက်ခဲနီကေရေ အခြေအနေမျိုးမှာ အကြမ်းဖက်စစ်တပ်နန့် အာရက္ခတပ်တော်ရို့အကြား လက်နက်ကြီးတိ၊ ဒရုန်းတိ၊ စနိုက်ပါတိနန့်ပါ အပြန်အလှန် ပစ်ခတ်ဆိုတိ ရှိနီရေအတွက်နန့် စစ်တွေလူထုအတွင်းမှာ စိုးရိမ်မှုတိ ရှိနီကေရေလို့လေ့ သိရပါရေ။ အရာ သတင်းတစ်ပုဒ်ကတော့ခါ အာရက္ခတပ်တော် AA ပါဝင်ရေ ညီနောင်မဟာမိတ်သုံးဖွဲ့ အုပ်ချုပ်ရေးဒေသ ရှမ်းပြည် မူဆယ်မြို့နယ် မန်ယူး တရာ 5 မိုင်ထဲက ပြည်ထောင်စုလမ်းမနန့် ကျေးရွာအတွင်းက လမ်းမီးတိုင်တိမှာ ဆိုလာစနိုက်လမ်းမီးတိကို တပ်ဆင်ပေးနီရေလို့ သိရပါရေ။ မန်ယူး တရာ 5 မိုင်ထဲက ပြည်ထောင်စုလမ်းမနန့် ကျေးရွာအတွင်းမှာ ညအိပ်ချိန် ပြည်သူတိ လာလာရ အဆင်ပြေနိုင်စေဖို့အတွက် ရည်ရွယ်ပြီးကေ နိုဝင်ဘာလ 15 ရက်နေ့ကနေစလို့ ဆိုလာလမ်းမီးတိ တပ်ဆင်ပေးနီစွာ ဖြစ်တယ်လို့ မန်ယူးသတင်းမှာ ဖော်ပြထားပါရေ။ ဆိုလာမီးအလုံးရေ 170 တပ်ဆင်ပေးလပ်ဖို့ ဖြစ်ပြီးကေ လက်ရှိမှာ တရာ 5 မိုင်အဝင်က ကျင်စန်းကျော့လမ်းခွဲအထိ တပ်ဆင်ပေးထားပြီး ဖြစ်ပနာ် ကျန်ရေ နယ်မြေတိကိုလေ့ ဆက်လို့ တပ်ဆင်ပေးလပ်ဖို့လို့ သိရပါရေ။ ယင်းဒေသမှာ လျှပ်စစ်မီး လိုင်စင်မမှန်ပြီး တစ်ရက်မှာ 2 နာရီတောင် လျှပ်စစ်မီးမရ ဖြစ်နီရေလို့ ဒေသခံအမျိုးသမီးတစ်ယောက် ပြောဆိုချက်ကို ကိုးကားပြီးကေ သတင်းမှာ ဆက်လို့ ဖော်ပြထားပါရေ။ တရာ 5 မိုင်မှာ လျှပ်စစ်မီးကို စစ်ကော်မရှင် ထိန်းချုပ်ထားရေ မူဆယ်မြို့ကနေ သွယ်တန်းထားစွာ ဖြစ်ပြီးကေ အခုနန့် နေ့လယ်ပိုင်းကနေစလို့ တစ်ရက်မှာ တစ်ခေါက်ရာ အချိန်ကန့်သတ်ချက်နန့် လျှပ်စစ်မီး ဖြန့်ဝေပေးနီရေအတွက်နန့် ဒေသမှာ နီရေ ပြည်သူတိ အခက်အခဲနန့် ရင်ဆိုင်နီကေရရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ 2025 ခုနှစ် နိုဝင်ဘာလ 15 ရက်နေ့က ရသေ့တောင်မြို့နယ်က ဘထလီရွာနန့် နွားတင်းကုန်းရွာကို အကြမ်းဖက်လေတပ်က ရော့ကက်နန့် တိုက်ခိုက်မှုအတွင်းမှာ အရပ်သားငါးယောက် သေဆုံးခဲ့ပြီးကေ ဒဏ်ရာရရေ လူခြောက်ယောက် ရှိပနာ် အရပ်သားအိမ်တချို့နန့် စက်လှေငါးစီး ပျက်စီးခဲ့ရေလို့ အာရက္ခတပ်တော် AA သတင်းနန့် ပြန်ကြားရေးက ထုတ်ပြန်လာပါရေ။ ယင်းတိုက်ခိုက်မှုစွာ နိုဝင်ဘာလ 15 ရက်နေ့ မွန်းတည့် 10 နာရီ 3 မိနစ် အချိန်လောက်မှာ ဖြစ်ပွားခဲ့စွာ ဖြစ်ပြီးကေ အကြမ်းဖက်စစ်တပ်က စစ်ကော်မရှင်၏ ဂျက်လေယာဉ်နှစ်စီးစွာ ဘထလီကျေးရွာနန့် နွားတင်းကုန်းကျေးရွာတိကို ရော့ကက်နှစ်လုံးစီနန့် ရှေ့ဆုံးနောက်ဆုံး ပစ်ခတ်တိုက်ခိုက်ခဲ့ရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းတိုက်ခိုက်မှုအတွင်းမှာ ဘထလီချောင်းမှာ လာလာနီခဲ့သည့် အပြစ်မဲ့ပြည်သူ သုံးယောက် သေဆုံးခဲ့ပနာ် အသေးစား အလတ်စား ဒဏ်ရာရရေ လူလေးယောက် ရှိခဲ့ပြီးကေ အိမ်တချို့လေ့ ပျက်စီးခဲ့ပနာ် ဘထလီ မြစ်ချောင်းကမ်းဘေးက စက်လှေငါးစီးလေ့ ပျက်စီးခဲ့ရေလို့ ဆိုထားပါရေ။ ယင်းတိုက်ခိုက်မှု ဖြစ်စဉ်အတွင်းမှာ နွားတင်းကုန်းကျေးရွာအတွင်းက အပြစ်မဲ့ပြည်သူနှစ်ယောက် သေဆုံးခဲ့ပနာ် အလတ်စား ဒဏ်ရာရရေ လူနှစ်ယောက် ရှိခဲ့ရေလို့ ထုတ်ပြန်ထားပါရေ။ ဒီပိုင်တိုက်ခိုက်မှု ဖြစ်စဉ်အတွင်းမှာ စုစုပေါင်း ငါးယောက် သေဆုံးခဲ့ပြီးကေ အသေးစား အလတ်စား ထိခိုက်ဒဏ်ရာရရေ လူခြောက်ယောက် ရှိရေလို့ ဆိုပါရေ။ ထိခိုက်ဒဏ်ရာရ သေဆုံးရေ လူစာရင်း အသေးစိတ်ကို ထပ်လို့ တင်ပေးလပ်ဖို့လို့လေ့ ဖော်ပြထားခဲ့ပါရေ။ အရာ သတင်းတစ်ပုဒ်ကတော့ခါ မောင်တောမြို့နယ်မှာ ဝက်ခွဲဖို့လာရေ အမျိုးသားတစ်ယောက် မိုင်းနင်းမိလို့ သေဆုံးလခဲ့ရေလို့ သတင်းရရှိပါရေ။ သေဆုံးလခဲ့ရေ အမျိုးသားကတော့ခါ မောင်တောမြို့နယ် ခုံတိုင်ကျေးရွာက အသက် 42 နှစ်အရွယ် မြိုလူမျိုး ဦးတောင်ရိုင် ဖြစ်ပါရေ။ သူစွာ ပြီးခဲ့ရေ နိုဝင်ဘာလ 14 ရက်နေ့ မွန်းတည့် 6 နာရီခွဲလောက်က ခုံတိုင်ရွာသားတချို့နန့်တတူ လက်ပံဝချောင်းနန့် သံဖရာချောင်းကြားကို ဝက်ခွဲဖို့လာရေ အချိန်မှာ မိုင်းနင်းမိခဲ့စွာ ဖြစ်တယ်လို့ APN သတင်းမှာ ဖော်ပြထားပါရေ။ မိုင်းပေါက်ကွဲခဲ့စွာကြောင့် သူ၏ ဘယ်ဖက် ခြေထောက် ပြတ်လခဲ့ပြီးကေ ဆေးကုသမှု ခံယူဖို့ ပို့ဆောင်ရေ အချိန်မှာ လမ်းမှာ သေဆုံးလခဲ့စွာ ဖြစ်တယ်လို့လေ့ သိရပါရေ။ သူ၏ ရုပ်အလောင်းကို နိုဝင်ဘာလ 15 ရက်နေ့ နေ့ခင်းဘက်ကခါ မီးသင်္ဂြိုဟ်ခဲ့ရေလို့ သိရပါရေ။ ရခိုင်မှာ ပြီးခဲ့ရေ ဇန်နဝါရီလကနေ အောက်တိုဘာလအထိ 10 လအတွင်းမှာ မိုင်းနန့် စစ်ကျန်ပစ္စည်း ပေါက်ကွဲခဲ့စွာကြောင့် အရပ်သား 19 ယောက် သေဆုံးခဲ့ပြီးကေ 75 ယောက် ဒဏ်ရာရလခဲ့ရေလို့ နရိန္ဒြာ၏ မှတ်တမ်းတိအရ သိရပါရေ။ ဒီနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခဲ့စွာပါ။ နရိန္ဒြာက ထုတ်လွှင့်ရေ ရေဒီယိုအစီအစဉ် ဒီမှာ ပြီးဆုံးခဲ့ပါပြီ။ အတွင်းဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစဉ်ပိုင်း 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မွန်းတည့် 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွာန့ၣ် ကိုယ်တောင်းဆိုချင်ရေ တေခေါင်းကို နရိန်းစရာ TV News ချဲပေါင်းမှာ message ပို့ပနာ တောင်းဆိုနိုင်ပါရေ။ နားသောတစွန်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရိုး နရိန်းစရာ ဝိုင်းတော်သားတိက ဆုမွန်ကောင်းတောင်းပေးလိုက်ပါရေ။